ເອົາ ສະບາຍດີນ້ອງຕູ້ທອງ ສະບາຍດີທັງພໍ່ນຳ. ໄປ ດຽວມາຖາມທາງພໍ່ກ່ອນພີ່ນ້ອງເອີຍ ເປັນຈັ່ງໃດມື້ວານນີ້ ບໍ່ ບໍ່ມີຊີແພັກ. ຮະ? ຊີແພັກໝົດ ທາງຮ້ານເພິ່ນຍັງສັ່ງມາຢູ່. ອໍ ມື້ນີ້ຈັກຊິມາບໍ່ມາ. ມື້ໃດຊັ້ນໄດ້ບາດນີ້? ກະຍັງບໍ່ຮູ້ ໂທຟັງເບິ່ງມື້ນີ້ແຫຼະ. ໂທຖາມມັນ ໂຕສວຍໆ 7 ໂມງ ໂທຖາມມັນ. ເບິ່ງພີ່ນ້ອງເອີຍເນາະ ບັນຍາກາດຍັງເຊົາໆຢູ່ເດີເນາະ. ບັນຍາກາດ 6 ໂມງເຊົ້າພີ່ນ້ອງເອີຍ ພາກັນເຮັດວຽກເນາະ ເພາະວ່າຢ້ານມັນແດດແຫຼະ ບໍ່ໄດ້ເຮັດພີ່ນ້ອງເອີຍ. ນັ້ນແຫຼະ ເມື່ອວານນີ້ວ່າຊິພາກັນເທພີ່ນ້ອງເນາະ ແຕ່ເຈັບຫົວນະພີ່ນ້ອງ ມັນແດດແລ້ວບໍ່ໄດ້ເຮັດຊ້ຳ ເມື່ອວານນີ້ກໍໄດ້. ນັ້ນແຫຼະ ມື້ນີ້ພາກັນເຮັດແຕ່ເຊົ້າ. ເອົ້າ ເນາະ ດຽວໄປຖາມໄຖ່ທາງພໍ່ພຸ້ນແຫຼະ ທາງພໍ່ກໍໄດ້ ຄືວ່າໄປຊື້ຊີແພັກມື້ວານນີ້ ຄືວ່າມາວ່າງເປົ່າ ເປັນຈັ່ງໃດເນາະ. ເອົາ ຈັ່ງໃດກໍໄດ້ ທັກທາຍສະບາຍດີເນາະ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຜູ້ສູ່ຄົນພີ່ນ້ອງເອີຍ. ອັນນີ້ກໍຂໍໂທດຫຼາຍໆ ພີ່ນ້ອງເອີຍເນາະ ເວົ້າຈົນຊິບໍ່ອອກສຽງເນາະ ນ້ອງຫຼ້າກໍໄດ້ ເຈັບຄໍພີ່ນ້ອງເອີຍ. ຕັ້ງແຕ່ວານນີ້ພຸ້ນແຫຼະ ວ່າຊິເທວານນີ້ກໍ ໂອ້ຍ ຮ່າງກາຍບໍ່ໄຫວເລີຍ ບໍ່ໄດ້ເຮັດເນາະ. ນັ້ນແຫຼະ ຊວນກັນພາກັນມາເຮັດແຕ່ເຊົ້າແດ່ມື້ນີ້ພີ່ນ້ອງເອີຍ. ມື້ນີ້ເປັນວັນສຸກເນາະ ວັນສຸກພີ່ນ້ອງເອີຍ. ປູນຈັກສອບ ຕູ້ທອງ? ສອງ ສີ່ ຫົກ ປູນເຈັດສອບເນາະ. ກະຊິເທແຕ່ຫົກສອບ ໂຕເຈັດໜ້າຊິຈົ່ງໄວ້ ສາບເສົາເພິ່ນເນາະ ເສົາເພິ່ນຍັງທັນໄດ້ສາບ. ເອົາ ສະບາຍດີນ້ອງຕູ້ທອງ ສະບາຍດີທັງພໍ່ນຳ. ໄປ ດຽວມາຖາມທາງພໍ່ກ່ອນພີ່ນ້ອງເອີຍ ເປັນຈັ່ງໃດມື້ວານນີ້ ບໍ່ ບໍ່ມີຊີແພັກ. ຮະ? ຊີແພັກໝົດ ທາງຮ້ານເພິ່ນຍັງສັ່ງມາຢູ່. ອໍ ມື້ນີ້ຈັກຊິມາບໍ່ມາ. ມື້ໃດຊັ້ນໄດ້ບາດນີ້? ກະຍັງບໍ່ຮູ້ ໂທຟັງເບິ່ງມື້ນີ້ແຫຼະ. ໂທຖາມມັນ ໂຕສວຍໆ 7 ໂມງ ໂທຖາມມັນ. ຊີແພັກເບິດພີ່ນ້ອງເອີຍ ມື້ວານນີ້ເນາະ ໄປເບິດນ້ຳມັນເປົ່າໆ ມື້ວານນີ້ ວ່າໄປວ່າເບິດນ້ຳລ້ານ. ຜິດພາດ ບໍ່ໄດ້ໂທຖາມ ຖາມທາງຮ້ານເບິ່ງກ່ອນ. ອັນແຕ່ເກົ່າໄປຍັງໄດ້ເລີຍເນາະ. ແມ່ນ. ບໍ່ໄດ້ໂທແລ້ວພີ່ນ້ອງ ໄປແຕ່ເກົ່າຍັງບໍ່ໄດ້ໂທ ໄປແຕ່ເກົ່າມີແຕ່ເອົາມາ ມັນມີແຕ່ຮ້ານດຽວນະບໍ່? ກໍຫຼາຍຮ້ານຢູ່ ມັນໝົດທຸກຮ້ານເລີຍ ເບິດ ເພາະວ່າຜູ້ຊົນເພິ່ນບໍ່ໄດ້ລົງໄປເອົາເຄື່ອງ. ຢູ່ສະຫວັນຊິມີຢູ່. ເຮົາພັດບໍ່ໄດ້ໄປເນາະ ມັນໄກ. ຢຸດ ຢຸດ ພໍດີເລີຍ. ເນີ້ຍ ຢາບໍ່ສົ່ງ ບໍ່ສົ່ງ ບໍ່ສະບາຍ. ຕາເອບໍ່? ມາສົ່ງກໍເປັນໄຂ້ບໍ່? ມີແຕ່ຄົນບໍ່ສະບາຍພີ່ນ້ອງເອີຍ ໃນເຮືອນນີ້ກໍໄດ້. ເອົາ ບໍ່ສົ່ງສັກຢາໄດ້ແລ້ວວະ. ເຮັດກອງອັນຈັກສອບ ຈັກສອບ ກອງລະສອບບໍ່? ສາມ ສີ່ ຫ້າ. ໂອ້ ກອງລະສອບ ມັນກໍບາງໂພດຕິ ຕູ້ທອງ ບາງແລ້ວບໍ່ນີ້? ສອບໜຶ່ງບໍ່ນີ້? ສອງ ສອງບໍ່? ຄິດວ່າສອບໜຶ່ງຢູ່ດອກ. ເອົາໃຫ້ມັນໜາສ່ຳກັນນີ້ແຫຼະນີ້ ຄວາມໜາຖືວ່າໜາຢູ່ນີ້. ໄປ. ຈັດໄປ ຈັດໄປ ເອົາແຕ່ເຊົ້າແຕ່ຊຽວເລີຍນະພີ່ນ້ອງເນາະ ຢ້ານມັນແດດເດ້ ແດດແລ້ວມັນຮ້ອນແລ້ວບາດ. ມາ ເຮັດສອງບໍ່? ແລ້ວແຕ່ ມາ. ແມ່ ຢ່າໃຫ້ຫຼໍ່ອີກເດີ ບໍ່ເປັນຫຍັງ ແຕ່ແຕ່ຄົນຫັ້ນແຫຼະ. ໃສ່ສອງສອບແລ້ວລະ ສອບໜຶ່ງ ສອບໜຶ່ງ. ຈັດໄປ. ຮະ? ກະຊູ ມຶງເດ້ ໄປສູບຢາບໍ່? ເຮີ້ຍ ເອົາໄປ ເອົາໄປ. ໃຫ້ຕົວທອງຂໍເງິນນຳແມ່ໄປຊື້ນະ. ເອີຍ ປານເອີຍ ເອີ ຊື້ອັນນ້ຳຂາວໃຫ້ແປ້ນຳເລີຍເດີ ແມ່ຍັງບໍ່ທັນມີເບິດນ້ຳຂາວກະ ບໍ່ມີແຮງແລ້ວເນາະ ໄປ ເອົາມີດເອົາພ້າເອົາ. ນີ້ເດ້ ນີ້ແຫຼະ ອັນນັ້ນ ບໍ່ໄຫວ. ເອີຍ ຖ້ວຍ ຖ້ວຍ ລືມແລ້ວເຕັງ ເບິ່ງດູເງິນໃນກະເປົາເຕັງ ຄືວ່າໃບ ມີໃບ 50 ຢູ່ໃບໜຶ່ງ ເບິ່ງດູຫາ. ຈັກແມ່ ເຊົາແລ້ວເຫລອ? ເອີ ຈັກແລ້ວ ລາວວ່າເຊົາແລ້ວ. ເຫັນໝໍມາເຊົ້າໂລດ. ໂອ້ ຢ້ານ ຢ້ານຫຍັງ? ລາວວ່າໝໍແຮງບໍ່ ໝໍເນາະ ຈັກຈຶບ ເຫັນໝໍມາເຊົາໂລດເນາະ ໄຂ້. ຢ້ານໝໍ ຢ້ານ ມື້ອື່ນມາຈອບເດີໝໍເດີ. ເຫັນແພດໝໍມາແລ້ວເຊົາຕິ. ເອົາ ເອົາຄືກັນເລີຍ ຕາມທີ່ເຮົາບໍ່ສັກ. ເປັນໄດ້ຊະ? ເຈັບ. ບໍ່ໄດ້ເຈັບແປເອີຍ. ສ່ຳແຕນຕອດ. ສ່ຳດຽວກັບແຕນຕອດນັ້ນແຫຼະ ຮ້ອນໆ. ມົດແດງ ມົດແດງກົບເຈັບກວ່າເນາະ. ເຮົາກໍໄປແລ້ວໄດ້ວານນີ້. ຢ່າແນວໄດ້ ຍັງຊິເຊັດອອກເລີຍ. ຍັງບໍ່ໄດ້ເຊັດບໍ່? ຮະ? ຢາດຽວແຕ່ວ່າມັນເຊັດອອກ ຍັງແຂງ. ຢາແລ້ວມັນເຊັດໂລດ. ໂອ້ ມັນມືດ ມັນມືດແຫຼະ. ອະນາໄມບໍ່? ວັດ ມັນແຂງກໍໄດ້ເລີຍ ຄຳຄູນແລ້ວນີ້. ຢາມັນອອກ ແຜ່ນໂລດແລ້ວ. ຢ່າງມັນຫ່າງໜຶ່ງ ໃຜບໍ່ແມ່ນໃສ່ໜ້າພຸ້ນ. ລະຢາລົງມັນຊິ ເອົ້າ ຂຶ້ນມາແລ້ວລະຢາ ຫາຮ່ອງໜຶ່ງແຕ່ລະ ເບິ່ງຫັ້ນ ແຕ່ລະຂ້າງນະ. ເອີ ປະຕູເປັນຍ່າງເດີ. ເນາະ ນີ້ເປັນສອງເຮືອນ ອັນ 2 ວັນແລ້ວ ແລ້ວລະ ແຕ່ວ່າ ມັນມີຕະປູເດ້ເດີ. ຕອນນັ້ນກໍກຳລັງຊິຮັບງານໃໝ່ເຂົ້າມາຢູ່ພີ່ນ້ອງເອີຍ. ຢ່າງລະ 2 ໂລ 2 ໂລ ປູ 12 ໂລ. ເຫັນບໍ່ເງິນນະ? 2 ໂລ. ຊື້ນ້ຳສົ້ມເດີ ຈັກຂວດເດີ. ເອົາ ຂວດສີ່ຫຼ່ຽມ. ເອົາ ຮັບງານໃໝ່ກໍເຮືອນພໍ່ຕູ້ຕົ້ນຍາງ ເຮືອນພໍ່ຕູ້ຕົ້ນຍາງນະ ເກາະກະເທີບໄປ. ແລ້ວເຮົາໄປນຳຫຼັງ. ເອົາແປ້ນພັດລົມລະມີ ເອົາແປ້ນພັດລົມນຳເລີຍເດີ. ເຮັດຫຍັງຕົວນະ? ລືມແປ້ນພັດລົມ. ເພນັ້ນເດ້. ແປ້ນກໍເອົາອອກມາແລ້ວ. ຮະ? ສອງກະສອບ. ສອງແຜ່ນ. ເພນັ້ນເຊັດຢ່າງນີ້ໄປນຳຫຼັງເຂົາ. ແຕ່ເກົ່າຄືມີແປ້ນເນາະ ໜ້າລາວເນາະ. ແຕ່ເກົ່າມີແຕ່ເກົ່າ ຊິຍ່າງໄປເບິ່ງແລ້ວນີ້. ລາວແກ່ອອກມາພ້ອມແລ້ວ ນີ້ສະບາຍເລີຍ ຈະບໍ່ໄດ້ຊອກ. ໄປເຮັດມື້ນີ້ເລີຍບໍ່? ບໍ່ ເຫັນບໍ່ມີ ໂທມາເດີ ເຫັນບໍ່ມີແປ້ນພັດລົມ ຊື່ວ່າຊິຊອຍເອົາຢູ່ພີ້ ຊອຍເຄິ່ງ. ຕົວນີ້ລະ. ຊິໄປເຮັດມື້ນີ້ແຫຼະບໍ່? ເຮືອນພໍ່ຕູ້ນະ. ເຮືອນພໍ່ຕູ້ຕົ້ນຍາງເລີ່ມເຮັດມື້ນີ້. ອໍ ຖ້າວ່າເຄື່ອງມາຮອດກໍຄົບເບິດກໍໄປແລ້ວເນາະ. ມື້ດຽວກໍແລ້ວດອກ. ມື້ດຽວໄປ. ກໍວ່າຈະໃຫ້ມັນໄດ້ມື້ດຽວແລ້ວໄປ. ໄປແລ້ວຂຸດເຄິ່ງຕັ້ງເສົາ ຕັ້ງເສົາແລ້ວຂຶ້ນໄມ້. ເພິ່ນບໍ່ເອົາມື້ດຽວກໍແລ້ວ. ໄວຂະໜາດໃດໄປ. ໄປເວົ້າ ມີແຕ່ວ່າມື້ດຽວເພິ່ນເວົ້າ. ມື້ດຽວແລ້ວ. ຮະ? ມັນບໍ່ໄດ້ໃຫຍ່ນະ. ນ້ອຍໆໜຶ່ງ. ຈັກເສົາ? ເກົ້າ ສາມ ສາມ ກໍຊື່ກໍໄປນີ້ ສາມຕົ້ນ. ກໍອອກທາງນັ້ນນະ. ນີ້ໃສ່ ຂຸດແລ້ວໃສ່ສຽມມືແປງລົງ ບໍ່ໄດ້ໃສ່ປູນ. ບໍ່ແລ້ວ ບໍ່ຢູ່ວ່າຄົນເນີຍຄົນ. ຝັງເອົາເສົານະ. ຝັງເລີຍ. ເຮັດໄດ້ເສົາແຄນເອົາບໍ່? ໂຢ ຈັ່ງວ່າເທປູນເອົາ. ບໍ່ ຢ່າຈຸ່ມລົງຫ້ວຍ. ແບກຖິ້ມລົງຫ້ວຍ ມັນໃສ່ແຊ່ນ້ຳ ໄວ້ ກະຖັງຄືເກົ່າແລ້ວ. ເວົ້າໄປມາແລ້ວກໍໄດ້. ດຽວຄິດວ່າເຈົ້າຄິດວ່າແກນເອົາຢູ່ ແກນເອົາ. ໄດ້ແບບເສົາແກນເອົາ. ຈັກແນວແລ້ວເຮົາກໍໄດ້ເນາະ ແກນ. ຕອນທ່ຽງໃຫ້ເຈົ້າລົງໂດດນ້ຳຫ້ວຍຕາຮາວລົງເບິ່ງ. ໂດດເລີຍ. ໄປແກງງານໄປນີ້ແລ້ວໄດ້. ບໍ່ກ້າລົງດອກເຮົາ ເຮົາບໍ່ເຄີຍລົງ. ໄປເຮັດອັນແລ້ວກໍອັນເທອັນນັ້ນນະ. ບໍ່ແລ້ວ. ຮະ? ບໍ່ແລ້ວ. ເທນັ້ນ ເທຕ້ອງໝົດມື້ເທນະ. ເທເທົ່າໃດ? ໝົດປູນລາວ ໝົດປູນລາວ. ປູນສອງຊອກເລີຍບໍ່? ເອີ ເພິ່ນເວົ້າສາມຊອກ ສາມຊອກ ສີ່ຊອກ. ບໍ່ໄດ້ແລ້ວໃນມື້ດຽວນີ້ ອັນໄປຄາບດຽວບໍ່ແລ້ວ. ຕິດແນວນີ້ເດີ ອັນເຮັດແນວ. ເປັນງານຂອງທາງອັນບ່າວແສນນີ້ເນາະພໍ່? ເປັນງານຂອງທາງບ່າວແສນພີ່ນ້ອງເອີຍ. ຊິໄດ້ອັນໄປຫາພໍ່ຕູ້ອີກແລ້ວເນາະ ພໍ່ຕູ້ຕົ້ນຍາງພີ່ນ້ອງເອີຍເນາະ. ນ້ອງຫຼ້າກໍໄປຖ່າຍຕັ້ງແຕ່ດົນນັ້ນລະ ບໍ່ໄດ້ໄປເລີຍພີ່ນ້ອງເອີຍເນາະ. ໄປກະ ເຮົາກະບໍ່ມີຂອງຝາກຂອງຕ້ອນເພິ່ນ ເລີຍບໍ່ກ້າໄປ. ໄປກາຍມາກາຍກໍບໍ່ໄດ້ແວ່ເນາະ. ສ່ວນມາກລາວກໍບໍ່ໄດ້ຄ່ອຍຢູ່ດອກ ກະຕູບກໍໄດ້ ລາວມີແຕ່ໄປຫາຂາຍໝາກແຕງໝາກສາລີລາວພີ່ນ້ອງ ໄປຊຸມື້. ມື້ໄປມື້ລະສາມຜູ້. ຮະ? ມື້ລະໄດ້ສາມຜູ້. ຂ້ອຍເອົານັ້ນເດ້ ເດີນມາຕຳ. ມັນເບິດແລ້ວ ເບິດ. ຫຼ້າກະ ແຕ່ວ່າ ຜູ້ອັນຖືກໜ່ວຍເຮົາໄດ້ທາງ ມື້ນີ້ບໍ່? ແມ່ນ ແຕ່ວ່າໄປໃຫ້ນ້ອງຕົວທອງ ອາຊີບນ້ອງຕົວທອງເຮັດແລ້ວກະ ອັນເລີຍ ໃຫ້ພໍ່ແມ່ FC ເບິ່ງ ເຮັດທາງບ້ານເຮົາ ທີ່ທາງເຂົ້າວັດ. ໃຜ ໜ່ວຍເຮົາບໍ່ເຮັດບໍ່ນີ້? ແມ່ນ ຮັບຜິດຊອບທາງເຂົ້າວັດເລີຍ. ໂຕເພິ່ນຕົ້ນຫຍ້າວາງໄວ້ເດ້ ເພາະວ່າ ໃສ່ແປ້ງເລີຍບໍ່? ຮະ? ບໍ່ໃສ່ຊ່າງເວົ້າ. ບໍ່ກັນໄວ້ເລີຍບໍ່? ກັນຫັ້ນແຫຼະເນາະ. ຫຼືວ່າຊິປ່ອຍລູກແບບນີ້? ໃຜຢູ່ເຮັດ ຖ້ວຍທອງບໍ່ຢູ່ມື້ນີ້? ແມ່ນ. ເທສີນາ ເອົາແຕ່ຂານີ້ຂຶ້ນພຸ້ນ ບໍ່ພໍກໍຍັງ ເທເອົາສ່ຳຊິພໍແລ້ວ ທີ່ຢາກຂະຫຍັບມັນກວ້າງໆ ເອົາສ່ຳກັນກັບຕົວນັ້ນແຫຼະ ຫຼືວ່າເອົາລື່ນບໍ່? ບໍ່ເປັນຫຍັງ ເອົາສ່ຳໃດກໍໄດ້ ເອົາສ່ຳນີ້ກໍໄດ້ນີ້ ເທໂລດ. ໂອ້ ອັບໆແລ້ວ ຄຸນມາດູ ໄປ ຕຽມໄມ້ກິນແທ້ແລ້ວ ຕຽມໄມ້ກິນແທ້. ບຸນໂພນຕູມກໍໃກ້ແລ້ວພີ່ນ້ອງ ບຸນບັ້ງໄຟເນາະ ຕີ 4 ຕີ 5 ມື້ອື່ນມື້ຮືນີ້ແຫຼະ. ມື້ນີ້ກໍຄົນກຳລັງເຕົ້າໂຮມກັນແຫຼະ. ມື້ນີ້ແຫຼະ ອາແປໄປຊ່ອຍຈຸ ແລ້ວ ໄປຫາຊິໂຮມແລ້ວ ເນາະ ຫາຊິໂຮມແລ້ວ. ທີມງານ ທີມງານສັ່ງຫຍັງກໍ ເຮົາກໍສະຫຼາດແລ້ວ ເຮົາກໍຊື້ເຫຼົ້າໃສ່ເບາະລົດແລ້ວ ເລີຍ ແລ້ວໃຫ້ໄປຊື້ ເຮົາກໍຂີ່ລົດອອກໄປນັ້ນແຫຼະ ລົດໄປຊື້ເອົາມັນມາຊິ. ງານເຈົ້າໄດ້ບຸນງານຂ້ອຍ ເດີນມືແຫຼະແປະ. ເອີ ລາວວ່າມືຊື້ໄດ້ ເອີ ວ່າລະ ເຮົາກໍຊື້ຈັກ 20 ພັນ ໄດ້ແຫຼະ ຍັງ ເອົາໄປເອົາມາຈັກເບິດກັນ ມັນກໍໄດ້ເນາະ ກິນແຮງກໍໄດ້. ເອົາແມ່ ຮະ ເອົາບ່ອນອື່ນແມ່ ຈັ່ງໃດ ເຂົາກໍຊິເທເສົາມັນ ຄືວ່າແລ້ວແລ້ວບໍ່? ໄມ່ ເອີ ມີບາດເອົາ 3 ແມັດ ມີບາດເອົາ ຄິດວ່າຫາກະເທຢູ່ ມີບາດເອົາແລ້ວເນາະ. ໂອ້ຍ ເວົ້າກັບເພິ່ນ ເພິ່ນວ່າແລ້ວແລ້ວ ດຽວທ່ານຈະເອົາເສົາໃໝ່ມາເດ້ນີ້. ບໍ່ ຜູ້ເວົ້າຫັ້ນ ຜູ້ເວົ້າເຫັນວ່າບໍ່ທັນເທກໍວ່າບໍ່ທັນເທ ນີ້ວ່າເທແລ້ວແລ້ວ ຈົນສັ່ງເຂົາຂຶ້ນມາຈ່າຍເງິນແຫຼະ ຜິດຕົວນີ້ແລ້ວ ນີ້ແລ້ວມາຕົວະກັນ ທີ່ວ່າ ໂອ້ຍ ບໍ່ທັນເທກໍວ່າບໍ່ທັນເທ ແລ້ວກໍບໍ່ວ່າຫຍັງ. ເພິ່ນມາກໍເສຍນ້ຳໝອກນ້ຳມັນເພິ່ນແຫຼະ ເພິ່ນມາໄກເນາະ. ເອີ ເອົາ ບາກເອົາ ເພາະວ່າມັນ ເຮົາທຸບເອົາບໍ່ຍາກດອກ. ເອີ ເພາະວ່າເຂົາໂທໃຫ້ລາວຂຶ້ນມາຈ່າຍເງິນ ແລ້ວເພິ່ນວ່າຊິເວົ້າບອກວ່າເທ ເຮົາກໍເປັນຄົນຕົວະຜູ້ໜຶ່ງແລ້ວ. ຜູ້ຫຼັກຜູ້ໃຫຍ່ຄຸຍກັນເນາະ. ເອີ ເຂົາຈະຖ່າຍຄລິບວ່າຊິມື້ຊິມາຈ່າຍເງິນ ບອກວ່າເປັນໄມ້ ໄມ້ແປ້ນ ມີເນາະ. ເອີ ໂອ້ ແປ້ນກະປູຫົກ ເອີ ມັນໂຊບໍ່ມີບໍ່? ແປ້ນກະປູ 10 ໄມ່ມີ ຢ່າງລະສອງ ມີແຕ່ ເອົາໄວ້ຫັ້ນລະ ກິນໂລດ ກິນກ່ອນໂລດ. ນີ້ເວດ ເປັນບາກເຮົາເອົາ ເອີ ແລ້ວສາມກອງແລ້ວບໍ່ນີ້? ເອີ ຄືວ່າເພິ່ນສັກຢາມາໃໝ່ເນາະ. ມັນບໍ່ຍາກເດ້ ເປັນບາກ ບາກເຮົາທຸບເອົາ. ມັນບໍ່ ບໍ່ແມ່ນວ່າບໍ່ເຄີຍທຸບເນາະ ເຄີຍທຸບຢູ່. ເອີ ວ່າຕ້ອງມີເສົາແລ້ວນະ ມັນຕ້ອງການເສົາແລ້ວ ເຮົາຕ້ອງໃສ່ໝອງເນາະ. ຖືໂທດໃຫ້ເຮົາ ແຮ່ຂາດນະ ເຈັບຫົວ. ແຮ່ບໍ່ໝານເດ້ ແບບແລ້ວບໍ່ໝານ ບໍ່ໝານແລ້ວ ງົວຢູ່ຝັ່ງເຄີຍ ເພິ່ນລະໄປກັບສະດອງລະຄືກັນ ແຮ່ບໍ່ໝານ ໄປນຳເຈົ້າງົວຢູ່ຝັ່ງ ຂ້ອຍງົມຫົວ ວ້າວ ມັນຢູ່ ມັນມາໂທດຂ້ອຍອີກແລ້ວ. ແຮ່ບໍ່ໝານ ບໍ່ພໍ ໄດ້ ເອົາສ່ຳນີ້ແຫຼະ ຕ້ອງແປ້ງສຸດນີ້ແຫຼະ. ຈະຮູ້ແຫຼະງາມ. ໄປ ຕອນນີ້ຍາວເລີຍເນາະ ເປັນຍາວນີ້ເລີຍ ໃສ່ອີກດີກວ່າ ນີ້ແຫຼະ ດຶງມານີ້ບໍ່? ດຶງມາພີ້. ໄປຊື້ໄມ້ ຍັງເດ້ ຍັງເດ້ຕົວນັ້ນ ໄປ ວ່າກະໃສ່ອີກທີ່ສຸດເລີຍນະ ສອບໜຶ່ງ. ເອີ ອັນໃສ່ອີກທີ່ສຸດແລ້ວສອບໜຶ່ງ. ຕອນນັ້ນຈົ່ງໄວ້ເພິ່ນວ່າ ໄວ້ຈັບຫຼ່ຽມເພິ່ນວ່າ ຈັບຫຼ່ຽມ ໂອ້ຍ ສາບເສົາ ແລ້ວກະຊິທາສີເດ້. ຄືແຫຼະ ເຮັດແລ້ວນະ ບອກກັນແລ້ວ ເຮັດນີ້ ເຊີປູນຕ້ອງບໍ່ຄືເນາະ. ເບິ່ງແຕ່ຖ້າເຮັດກອງນີ້ບໍ່ຄືແຫຼະ ເຮັດຄືໝູອັນນັ້ນ ເຮັດຄືໝູແມ່ເຈົ້າ. ເຮັດໄດ້ຈ້ະ. ສາມເລີຍບໍ່ນະ ເຮັດບໍ່ຄືແລ້ວເປັນບາດ. ແລ້ວເຮົາກໍ ກໍລັອກຕາ ສະບາງໄວ້ ຕາຫາ ເອົາວ່າ ເອົາສະໝູນເລີຍ. ໄປຊະພີ່ນ້ອງ ໂອເຄ ສຳລັບຄລິບນີ້ກໍໄດ້ເນາະ ຊິຂໍໂຕໄປກ່ອນ ຈັ່ງໃດກໍເອົາ ຢູ່ດີມີແຮງເບິດສູ່ຜູ້ສູ່ຄົນພີ່ນ້ອງເອີຍເນາະ. ຈັ່ງໃດກໍຝາກເປັນກຳລັງໃຈຄືເກົ່າເດີພີ່ນ້ອງເດີ ຂໍຄົນລະໜຶ່ງໄລ້ໜຶ່ງແຊເນາະ ຄົນລະໜຶ່ງຕິດຕາມພີ່ນ້ອງເອີຍ ເພື່ອເປັນກຳລັງໃຈໃຫ້ທາງນ້ອງຫຼ້າຖ່າຍຄລິບຕໍ່ໆໄປເນາະພີ່ນ້ອງເນາະ. ເອົາ ສຳລັບຄລິບນີ້ກໍຊິຂໍກ່າວຄຳວ່າເນາະພີ່ນ້ອງເນາະ ໂດຍ ສະບາຍດີ. ມີໄຂ່ມົດແດງເດີ ແຖວນັ້ນ ບ້ານກິນເຈົ້າ.